ເຮົາມີເນື້ອໝູຕິດມັນເຫຼືອຢູ່ໃນຕູ້ເຢັນເນາະ ເຮົາກໍເລີຍຊິເອົາມາລາບໝູມື້ນີ້. ຜູ້ໃດຊິໃຊ້ເນື້ອໝູທີ່ເປັນສົດໆກໍໄດ້ເນາະ ແຕ່ມື້ນີ້ມັນເຫຼືອເນື້ອໝູຕິດມັນຫັ້ນນະ ກໍເລີຍຊິເອົາມາສັບ ສັບແລ້ວກໍຊິເອົາມາລາບເນາະ. ເປັນເນື້ອໝູທີ່ຕິດມັນ ມັນຄ້າງຢູ່ໃນຕູ້ເຢັນ ເຮົາກໍຄ້າງນ້ຳຮ້ອນເນາະ ແຕ່ວ່າອັນນ້ຳບໍ່ທັນໄດ້ຮ້ອນດອກ ເຮົາກໍໃສ່ກ່ອນ ຢ້ານເນື້ອໝູມັນຕິດກັນເນາະ ເຮົາກໍໃສ່ເນື້ອໝູສັບເຮົາລົງໄປ ເຮົາກໍຄົນ ຄົນໃຫ້ເນື້ອໝູເຮົາມັນແຕກແຍກຈາກກັນເນາະ. ສຸກແລ້ວເຮົາກໍຊິເຕີມນ້ຳປາຮ້າເນາະ ຄົນອີສານກໍຊິເຕີມນ້ຳປາຮ້າ ເວລາລາບໝູລາບໄກ່ຈັ່ງຊີ້ ກໍຊິໃສ່ນ້ຳປາຮ້າ. ແລ້ວເຮົາກໍລວນໝູຂອງເຮົາໄປເລື້ອຍໆເນາະ ຈົນເນື້ອໝູເຮົາສຸກເນາະ ລວນໝູໄປເລື້ອຍໆ ແຕ່ວ່າເນື້ອໝູມັນຊິຕິດກັນຈັກໜ່ອຍເນາະ ຖ້າເຮົາບໍ່ຄົນແຮງໆ. ຈາກນັ້ນເຮົາກໍໄດ້ເຕີມຜົງນົວ ໂອ້ຍ ລົດດີ ຜົງປຸງລົດແໝ. ຈາກນັ້ນເຮົາກໍຊິໃສ່ເຂົ້າຂົ້ວ ໃສ່ພໍມັນຫອມ ມັນນະ ຫອມກິ່ນເຂົ້າຂົ້ວ. ຜູ້ໃດມັກໃສ່ຫຼາຍກໍໃສ່ຫຼາຍ ແຕ່ອັນນີ້ຊິໃສ່ແຄ່ 3 ຊ້ອນຊາ. ຈາກນັ້ນກໍຊິໃສ່ບັກພິກຂົ້ວເນາະ ພິກແຫ້ງຂົ້ວ ແຕ່ຊິບໍ່ໃສ່ຫຼາຍ ອັນນີ້ ອັນເຮັດປັນຜູ້ເຖົ້າກິນ ກໍເລີຍໃສ່ ມັນບໍ່ເຜັດປານໃດ. ເຮົາກໍຊິໃສ່ຜົງຊູລົດ ຫຼື ຜົງນົວ ບາດນີ້ເຮົາກໍຊິຄົນໃຫ້ມັນເຂົ້າກັນ ໃຫ້ເຄື່ອງປຸງມັນເຂົ້າກັນເນາະ. ຄົນໄປເລື້ອຍຈົນເຄື່ອງປຸງມັນເຂົ້າກັນ. ອັນນີ້ຄືເຮົາລວນເນື້ອໝູກັບອັນນ້ຳປາຮ້າເຮົາສຸກແລ້ວເນາະ ເຮົາກໍມາເຕີມເຄື່ອງປຸງອີກທີໜຶ່ງ. ຄົນຈົນເຄື່ອງປຸງມັນເຂົ້າກັນ ແລ້ວເຮົາກໍຊີມ ຖ້າມັນຈາງ ເຮົາກໍຈະເຕີມເກືອ ຫຼື ເຕີມນ້ຳປາກໍໄດ້ເນາະ ແລ້ວແຕ່ຜູ້ໃດຊິມັກວ່າຈະເຕີມເກືອ ຫຼື ເຕີມນ້ຳປາ. ແຕ່ແອວເດັກບ້ານນອກກໍຊິເຕີມນ້ຳປາສາກ່ອນ ຖ້າວ່າມັນຈາງອີກກໍຈັ່ງຊິເຕີມເກືອລົງໄປຈັກໜ່ອຍຈັ່ງຊີ້ນະ. ອັນນີ້ເຮົາກໍຄົນ ຄົນ ຊິຄົນດຸແດ່ຈັກໜ່ອຍລະ ເພາະວ່າຕອນນີ້ມັນຫາເຄື່ອງປຸງໄດ້ເທື່ອລະຢ່າງ ເພາະເຄື່ອງປຸງມັນໄດ້ຄົບເນາະ. ບາດທີນີ້ກໍຊິໃສ່ບັກນາວຈັກເລັກນ້ອຍເນາະ ບໍ່ໃຫ້ມັນສົ້ມແຮງນະ ຜູ້ເຖົ້າເຂົາເຈົ້າບໍ່ມັກສົ້ມແຮງ ແລ້ວກໍຄົນອີສານເຮົາກໍບໍ່ມັກສົ້ມແຮງຊີ້ນະ ກໍຊິໃສ່ອັນບັກນາວໄປແດ່ເລັກນ້ອຍຈັ່ງຊີ້ເນາະ. ຈາກນັ້ນເຮົາກໍເສັດຮຽບຮ້ອຍແລ້ວ ເຮົາຊີມລົດຊາດໂອເຄແລ້ວ ກໍເຫຼືອແຕ່ຫອມ. ແຕ່ບາດນີ້ເຮົາກໍຊິໃສ່ຫອມ ແຕ່ຫອມກໍຊິຫາໄດ້ສ່ຳນີ້ແຫຼະ ເພາະວ່າເຮົາລືມຊື້ຫອມໃນອັນຮ້ານຄ້າມາເນາະ ມີສ່ຳໃດກໍຊິໃສ່ສ່ຳນັ້ນຕົວະ. ອັນນີ້ກໍຊິມີຕົ້ນຫອມທີ່ເຮົາປູກ ແລ້ວກໍຫົວຫອມຢູ່ໃນຄົວແຄ່ນັ້ນແຫຼະ ຊິເອົາມາຊອຍໃສ່ ເບິ່ງພຸ້ນແຊບສ່ຳໃດ ເບິດທຸກສິ່ງທຸກຢ່າງ.